Sha, anga u da, nye grau lawang mahkra e, shi a chyoi pra ai amying ntsa hpe, sha, anga mu, anga mu, nye a myit masin e, Yehowa hpe, sha, anga nga u, shi a chyeju yawng hte hpe, hkum malap kau e da. Tsun ai gaw, Dawi gaw, shi gaw, o, ငါ့ဝိညာဉ်, ငါ့အထဲက ဘုရားရှင်ကို ချီးမွမ်းလော့. Tsun mayu ga, anhte myit masin hkrung hkrang langai sha n re, anhte gaw wenyi nga, dai ni dai hpe tsun mayu ai. Dai wenyi asak hte hkye ai re Karai Kasang gaw, na a hkrung hkrang hte myit masin hpe hkye na lam n nga. Dai wenyi hpa majaw hkye ai i, dai ni hpa majaw Hkristu Madu Yesu hkrung rawt ra ai i ngu gaw, dai wenyi asak gaw, n-ga kaw na, ga yum kaw na, nang hpe hpan tawn da ai, dai gaw shi a wenyi asak hpe nang hpe jaw ai. Hpa majaw hpan ai, nang hpe tsawra na hpan ai, hpa majaw hpan ai, nang hte rau shi nga mayu na hpan ai re. Dai majaw, dai masha hpe bai shi hkye la na majaw, Kasha shingtai Yesu Hkristu hpe hkumhkrang shingkying dagraw nna, mungkan ga yu sa wa ra ai. Dai hpe anhte chye da ra ai. Dai gaw, dai ni a Easter a nhtoi, hpa, lachyum rai nga. Ngai na langai gaw, masha ni anhte KBC ni hpe makam n rawng ai law nga, hpa majaw, sara ma tsun sai, nang ngai a asak hkrung lam hpe yu na masha ni dawdan ai re. Dai majaw, anhte gaw wenyi hte Karai Kasang hpe naw chye nawku ra. Chyum da, masha ni lama na san wa jang, hpa baw tsun yang, tsun ra na i nga jang, rai, masha ni san na, ကယ်တင်ခြင်းစိတ်ချမှု nga. 1 Yawhan daw kaba 5, 11, 12 gaw, dai asak gaw, dai asak chyawm gaw, Karai Kasang anhte hpe n htum n wai ai asak jaw ma ni ai hte, ndai asak mung shi a kasha hta arawng nga ai, rai nga ai, dai asak hpe lu la ai wa gaw, asak hpe mung a lu nga ai, Karai Kasang a kasha hpe n lu la ai wa chyawm gaw, dai asak hpe mung n lu ai. Shing shing ning sha re, kadai san wa timung, nang hkye hkrang na lu sai i, lu sai. 1 Yawhan daw kaba 5, 11, 12 hpe matsing da ga, alut hti da ga. Dai hpang she tatut gawn sa na, gawn sa wa na lam pru wa na re. Dai majaw dai ni nang e chye sai i, kadai hpe kamsham ai, atsawm rai chye yang gaw, kadai gaw hkrung rawt ai nga gaw, nang masha ningnan rai ra, 2:5-7. လူမည်သည်ကား ခရစ်တော်၌ ရှိလျှင် အသစ်ပြုပြင်သော သတ္တဝါဖြစ်၏။ ဟောင်းသောအရာတို့သည် ပြောင်းလဲ၍ ခပ်သိမ်းသောအရာတို့သည် ဖြစ်။ ခပ်သိမ်းသောအရာဆိုတာ တစ်ခုတည်းပြောတာ မဟုတ်ဘူး။ Langai hpe ya tsun ai, na gaw nga ma nga yawng, Yesu Hkristu, Madu Yesu Hkristu gaw nnan galai ra hpe tsun ai Karai Kasang gaw. Nang gade lu hpe n tsun ai, nang hpa baw nga, hpa baw hte nang shi hpe nawku daw jau ai, hpa baw hte shi nang shakawn ai hpe ya Karai Kasang na hpe myit shang sha re. Dai hpe chye da ra ai. Myen hpa chyi mi e, langai sha tsun na. Sorry, langai sha tsun na. ကျွန်တော်ဒီနေ့ ယေရှုခရစ်တော် ရှင်ပြန်ထမြောက်တဲ့နေ့ ဖြစ်တယ်။ 1 ကော 15:3-4 မှာ ခရစ်တော်ကို ယခုမြည်းစမ်းနေတဲ့သူသော်လည်းကောင်း၊ ယုံကြည်ပြီးသားသော်လည်းကောင်း၊ ကျွန်တော်တစ်ခုပြောချင်တယ် မိတ်ဆွေ။ ငါသည် ကိုယ်တိုင်ခံယူသည်အတိုင်း သင်တို့အား ရှေးဦးစွာပေးသော အကြောင်းအရာဟူမူကား၊ ရှင်ပေါလုက သူကိုယ်တိုင်ခံယူပြီး ယေရှုနဲ့ထိပ်တိုက်တွေ့ပြီး သူပြောတဲ့အရာ ဟုတ်တယ်။ ငါကိုယ်တိုင်ခံယူတယ်တဲ့။ မင်းတို့ငါပြောပြမယ်တဲ့။ ဘာလဲတဲ့ သိလားတဲ့။ ခရစ်တော်သည် ကျမ်းစာလာတဲ့အတိုင်းတဲ့။ ပေါလုပြောတဲ့အတိုင်း မဟုတ်ဘူး။ ဘယ်သူပြောတဲ့အတိုင်းမဟုတ်ဘူး။ ကျမ်းစာလာတဲ့ပြောတာ။ ကျမ်းစာလာသည့်အတိုင်း ငါတို့အပြစ်ကြောင့်တဲ့ အသေခံတယ်တဲ့။ သင်္ဂြိုဟ်ပြီးမှ သုံးရက်မြောက်နေ့မှာ ရှင်ပြန်ထမြောက်တဲ့ဘုရား ဖြစ်တယ်။ ပြောရမယ်ဆို သေခြင်းမီးဆူမှံကို အောင်မြင်တဲ့ဘုရား။ ဒီနေ့ ကျွန်တော်တို့လုပ်တဲ့ Easter Sunday က သေခြင်းမီးဆူမှံကို အောင်မြင်တယ်။ မံငါးပါး အောင်မြင်တယ်။ ပြောချင်တာက လောကမှာ အသက်ပေးသွားတဲ့လူ အများကြီးပဲ။ မိတ်ဆွေ စဉ်းစားကြည့်ပါ။ တန်ခိုးပြတဲ့လူ အများကြီးပဲ။ တရားပြတဲ့လူ ရှိလား။ အများကြီးပဲ။ သို့သော် ဘယ်သူမှ မလုပ်နိုင်တဲ့ ကိုယ့်ကိုယ်ကို အသေခံပြီး သင်တို့ကျွန်တော်တို့ အယောက်စီတိုင်း ဝိညာဉ်အသက်ကို ပြန်ဆပ်ပေးဖို့ အသက်ပေးပြီးမှ သေခံပြီး သင်္ဂြိုဟ်ပြီး သုံးရက်မြောက်နေ့မှာ ရှင်ပြန်ထမြောက်တာ ယေရှုခရစ်တော် တစ်ပါးတည်းပဲ ရှိတယ်။ အဲ့ဒါ စစ်မှန်တဲ့ ဝမ်းမြောက်ဖွယ် ဧဝံဂေလိတရား ဟုတ်တယ် မိတ်ဆွေ။ နားရှိသောသူမည်သည်ကား ကြားပါစေ။ ဘာကြောင့် သေခံရတယ်လဲ။ လူပေါင်းတို့သည် အာဒံအားဖြင့် အပြစ်ငရဲရောက်သလို၊ သေချာမှတ်ပါ ဒီကျမ်းပိုဒ်တွေက။ လူပေါင်းတို့သည် အာဒံအားဖြင့် အပြစ်ရောက်သလို၊ လူတစ်ရပ်ပေါင်းတို့သည် ခရစ်တော်အားဖြင့် အသက်ရှင်ခြင်းကို ရတယ်။ အပြစ်ကြောင့် ငရဲရောက်တာ ကျွန်တော်တို့ အဲ့ဒါကို နားလည်စေချင်တယ်။ ခရစ်တော် 1 ကော 15:14-15 မှာ မှတ်ထားရအောင်။ ခရစ်တော် ထမြောက်တော်မမူလျှင်တဲ့၊ ငါတို့ဟောပြောခြင်း၌ ကျွန်တော်တို့ဆရာတွေ၊ အခုကျွန်တော်တို့ဆရာ ကျွန်တော်တို့ဝမ်းမြောက်ဖွယ်ပြောပြနေတဲ့ ပြောသမျှအရာဟာတဲ့ ငါတို့ဟောပြောခြင်း၌ အကျိုးမရှိ၊ သင်တို့ယုံကြည်ခြင်း၌လည်း အကျိုးမရှိဘူးတဲ့။ ကျွန်တော်တို့ ရှင်ပြန်ထမြောက်ခြင်း ခရစ်တော်မရှိဘူးဆိုရင် ကျွန်တော်တို့ ခင်ဗျားတို့ယုံနေ အသေ။ ဒါကြောင့် နားလည်စေချင်တယ်၊ ကိုယ့်ကိုယ်ဆင်ခြင်ပါ။ ဒါကြောင့် သီချင်းအားဖြင့် ဘုရားရှင်မှာ တိုးဝင်ခြင်းခံမယ်။ Okay ဟုတ်ပြီ။ နောက်ဆုံးတစ်ချက်ပြောမယ်။ KBC က ဒိုင်နင်က sara anhte gade ning na matu ga baw le, 50 ning i. 50 ning tup na ga baw hpa baw le? Tsawra ai myit hte tengman ai ga hpe tsun nga yang, Hkristu ngu ai baw hta lam shagu gaw rawt galu kaba wa ga ai. Myen hku gaw မေတ္တာစိတ်နှင့် သမ္မာတရားကို ဟောပြောသဖြင့် အရှေ့မှာ မေတ္တာထည့်ထားတယ်။ ဘုရားရှိတယ် ရှေ့မှာ။ ပြီးမှ သမ္မာတရားလာတယ်။ ဦးခေါင်းတည်းဟူသော ခရစ်တော်မှာ အရာရာ၌ ကြီးပွားမည်အကြောင်းတည်း။ အင်္ဂလိပ်လိုလည်း ဖတ်ကြည့်ပါ။ Truth, the truth in love. သမ္မာတရား။ သမ္မာတရားကို ကျွန်တော် ကောင်းကောင်းသိဖို့ အရေးကြီးတယ် မိတ်ဆွေတို့။ ဒီနေ့ ဆရာ ကျွန်တော်တို့ ပြောနေတယ်။ ကျွန်တော် အရမ်းခံစားရတယ်။ ဒါကြောင့် နားရှိတဲ့သူက ကြားမှာပဲ။ အဲ့ဒါကြောင့် ကိုယ့်ကို ဖန်ဆင်းထားတဲ့ဘုရား၊ ကိုယ့်ကို ရွေးနှုတ်ထားတဲ့ဘုရားရဲ့ အကြောင်းကို သေချာသိရအောင်။ အလဟဿ မချီးမွမ်းပါနဲ့။ ဘုရားက ပြောထားပြီးပြီ။ ကျွန်တော် ဝါလာဖော်မှာ၊ ကျွန်တော် ဝါလာဖော် လေ့လာကြည့်ပါ။ ရှင်မဿဲခရစ်ဝင် ခန်းကြီး 15 ငယ် 35 မှာ သင်တို့သည်တဲ့ စိတ်နှလုံးမပါတဲ့ ညီအစ်ကိုရဲ့ အပြစ်ကို မလွှတ်ဘူးဆိုရင်တဲ့ ကောင်းကင်မှာရှိတဲ့ သင်ရဲ့အဖလည်းတဲ့ အဲ့လိုပဲ မင်းကို စီရင်မယ်တဲ့။ နှလုံးသားပါရအောင်။ ဘုရားရှင်က ဒါကြောင့် ဘုရားရှင်ပြောတယ်၊ ငါ့ကို ကိုးကွယ်သူအပေါင်းတဲ့ ဘာနဲ့ ကိုးကွယ်ရမလဲ။ သစ္စာနဲ့၎င်း၊ နာမ်ဝိညာဉ်နဲ့၎င်း ကိုးကွယ်ရ။ ငါသည် နာမ်ဝိညာဉ်ဖြစ်တယ်။ ပြောချင်တာက ကျွန်တော်တို့ကို ဘုရားရွေးပြန် အသက်ကို ကယ်ဖို့က လူအသက်နဲ့ ခန္ဓာအသက်ကို ပြောတာမဟုတ်ဘူး။ ဒီအသက် ပြောတာမဟုတ်ဘူး။ ဘုရားထည့်ထားတဲ့ ဝိညာဉ် ပြောတာ။ ဒါကြောင့် ဝိညာဉ်နဲ့ ကိုးကွယ်တတ်ဖို့ အရေးကြီးတယ် ကျွန်တော်တို့။ Okay သစ္စာကို ဘာပြောလဲ။ သစ္စာဆိုတာက သစ္စာဆိုတာ ဘယ်လောက်အရေးကြီးသလဲဆိုရင် သစ္စာဖောက်တယ်ဆိုတာ ကြားလို့မကောင်းဘူး။ အားလုံးသိတယ်။ ဒါ သစ္စာ ဘာကိုပြောလဲ။ သင့်နှလုံးသားမပါတဲ့ အလှူငွေ၊ သင့်နှလုံးသားမပါတဲ့ သီချင်းယဇ်၊ သင့်နှလုံးသားမပါတဲ့ ကိုးကွယ်ခြင်း၊ သင့်နှလုံးသားမှာ မရှိတဲ့အရာ အားလုံးက ဘုရားကို သစ္စာဖောက်တာပဲ။ ဆိုရင် ဒါကြောင့် ဒီနေ့ ဒီမှာလာတယ်။ ဘုရားကျောင်းလာတာမဟုတ်၊ ဘုရားဆီလာတာ။ ဒါကြောင့် နှလုံးသားလာပြီး ဆက်ကပ်ဆုတောင်းပါ။ ချီးမွမ်းရအောင်။ ဒါကြောင့် သူများမေးတဲ့အခါ သင်ဘယ်သွားမလဲ။ ကောင်းကင်သွားမယ် မပြောပါနဲ့တဲ့။ ဘယ်သွားမလဲ။ ဘုရားသခင်နဲ့အတူ စိုးစံဖို့ ထာဝရအသက်ဖြစ်။ ဒါကြောင့် ဒီနေ့ ရှင်ပြန်ထမြောက်တဲ့ ဘုရားရှင်ရဲ့နေ့မှာ နှလုံးသားပါနဲ့ ကိုယ်တော် ချီးမွမ်းရအောင်။ ကဲ အားလုံး မတ်တတ်ရပ်ရအောင်။ Dai hpe ngai kam na chye sai, Madu ngai hpe Madu, shi ning yubak hta na ngai hpe, shi a sai hte hkyen la. Ngai kadai hpe kam na ya chye sai, tengman lam hta shi ngai hpe woi sa wa. Kadai hpe kam na ya chye sai, ngai hpe na madun ya rit. Kadai hpe ngai kam na n chye, Madu ngai hpe Madu, simsa ngwi pyaw ai lam majing, tsawra myit hte Madu. Ngai kadai hpe kam na ya chye sai, tengman lam hta shi ngai hpe woi la wa. Kadai hpe kam na ya chye sai, ngai hpe na madun ya rit. Chyoi pra ai Wenyi chyeju jaw, yubak hta na lawt lu. Hkristu a tsawra myit majaw, shi hpe kamsham nga lu. Ngai kadai hpe kam na ya chye sai, tengman lam hta shi ngai hpe woi sa wa. Kadai hpe kam na ya chye sai, ngai hpe na madun ya rit. Yesu mai lu mai lu sa na, Na myit hte Karai Kasang hta ning sa ai. Na chyeju kaba ai hku ga, yu ga, awng mi, na kaja myit dik sai, na le ba. Madu a tsaw mi wa. Madu a tsaw mi wa. Kai, tinang ni tsun ga. Masha nnan rai sai ni. Myit tinang shupdin lam dam mat wa ai. Bawm ning hpe. Madu Yesu hte rau, ning na sak hkrung lam de. Ning dan sai ngai hpe wa, hkye ma woi shaw let, tsawra lam, mat ai sagu zawn, ngai hpe kalum tau la. Madu a mauhpa tsaw mi wa, wudang ntsa hta sakse dai, myit ding yaw sai, chye na sai, chyeju kaba sai. Ning dan sai ngai hpe wa, hkye ma woi shaw let, tsawra lam, mat ai sagu zawn, ngai hpe kalum jaw sai, chye na sai, chyeju kaba sai. Na hpe shani, Yesu jang na chye saw ni, Yesu jang na pyi saw ni, Yesu jang me, Yesu jang na lung ya hte, Yesu jang na wan ya hte, Yesu jang na hpyaw ma hte, Yesu jang me, Yesu jang. Tingnyang sai ni ai malui ma si ne. Tingnyang sai ni ai malui ma si ne. ယေရှုခရစ်တော် အောက်မေ့ပါ။ ဒီနေ့ အရေးကြီးတယ်။ နေ့တိုင်း ခင်ဗျားအတွက် ကျွန်တော် အရေးကြီးတယ်။ ခင်ဗျားရဲ့ ကိုးကွယ်ခြင်း လုံးဝ စိတ်မကြည်လင်စေပါနဲ့။ ဘုရား အသက်ဆုံးတာ လောကီသားတွေ နားမလည်ဘူးလေ။ အသက်ထာဝရကိုတော့ ပေးခဲ့ပြီ။ လက်ခံတော်သူအတွက် ဒါဟာအခါပဲ။ ယေရှုကြောင့်သာ အသက်ရှင်မည်။ ယေရှုကြောင့်သာ ချစ်ဆုံးမည်။ ယေရှုကြောင့်သာ ပြည့်စုံမည်။ ယေရှုကြောင့်ပဲ။ ယေရှုကြောင့်သာ လွတ်မြောက်ခြင်း။ ယေရှုကြောင့်သာ ဝမ်းမြောက်ခြင်း။ ယေရှုကြောင့်သာ ဖြောင့်မတ်ခြင်း။ ယေရှုကြောင့်ပဲ။ ယေရှုကြောင့်ပဲ။ ယေရှုတော်ကို အသွေးတော်နဲ့ စင်အောင် ဆေးခဲ့ပြီ။ ဖြောင့်မတ်ခြင်းအမွေအား သူပိုင်ပေးခဲ့။ ကတိတော်တိုင်း သူစေလွှတ်ခဲ့ပြီ။ အနူးညံ့ဆုံး အိုသန့်ရှင်းဝိညာဉ်၊ နေ့ရက်တိုင်း စဉ်မြဲ သူပါရှိခဲ့။ ယေရှုကြောင့်သာ ယေရှုကြောင့်သာ အချစ်ဆုံးသည်။ ယေရှုကြောင့်သာ ပြည့်စုံသည်။ ယေရှုကြောင့်ပဲ။ ယေရှုကြောင့်သာ လွတ်မြောက်ခြင်း။ ယေရှုကြောင့်သာ ဝမ်းမြောက်ခြင်း။ ယေရှုကြောင့်သာ ဖြောင့်မတ်ခြင်း။ ယေရှုကြောင့်ပဲ။ ယေရှုကြောင့်ပဲ။ မိတ်ဆွေ၊ ဘုရားသခင် ယေရှုခရစ်တော် ကားတိုင်မှာ အသက်ပေး ခန္ဓာပေးတာ လူတွေ နားမလည်ဘူး မိတ်ဆွေ။ သင်တို့ ကျွန်တော်တို့ ယခု နားလည်တာ ဘုရားရှင်ရဲ့ တကယ်ကြီးမားတဲ့ မေတ္တာ ဟုတ်တယ်။ ဒီနေ့ ဘုရားရှင်ကို against လုပ်နေတဲ့လူတွေ အများကြီးရှိပါတယ် မိတ်ဆွေ။ ဒါပေမဲ့ တစ်ခုပြောလိုက်မယ်။ ဒီနေ့ သိပ္ပံပညာရပ်ကော ဘုရားကို အတည်ပြုလာပြီဖြစ်တယ် မိတ်ဆွေ။ ငြင်းလို့မရတော့ဘူးဖြစ်တယ်။ ဒါကြောင့်မို့ လူတွေနားမလည်တဲ့ ဘုရားရဲ့အသက်ပါ။ ဒါကို ကျွန်တော် နားလည်စေချင်တယ်။ Okay?